ଅନ୍ତର୍ଜାତୀୟ ସାମ୍ବାଦିକ ସଂଗଠନ ଭଏସ୍ ଅଫ୍ ମିଡିଆ ସୁବର୍ଣ୍ଣପୁର ଆର୍ ବୌଦ୍ଧ ଜିଲ୍ଲାର ସମସ୍ତ ସଦସ୍ୟମାନଙ୍କୁ ନେଇକରି ସୁରେଶ୍ୱରୀ ମନ୍ଦିର ପ୍ରାଙ୍ଗଣନେ ଗୁଟେ ସ୍ୱାଗତ ସମାରୋହ ତଥା କାର୍ଯ୍ୟକାରୀ କମିଟି ଗଠନ କରାଯାଇଛି। ମୁଖ୍ୟ ଅତିଥି ଭାବେ ରାଜ୍ୟ ସଭାପତି ପ୍ରଭାତ କୁମାର ମିଶ୍ର ଯୋଗ ଦେଇ ସାମ୍ବାଦିକମାନଙ୍କର ଉପରେ ସରକାରଙ୍କର ବୈମାତୃକ ମନୋଭାବ ତଥା ସାମ୍ବାଦିକ ସୁରକ୍ଷା ଆଇନ ଲାଗୁ କରବାର ଲାଗି ଦାବିପତ୍ର ଦିଆଯାଇଛି ବୋଲି କହିଥିଲେ। ଭଏସ୍ ଅଫ୍ ମିଡିଆ ତରଫନୁ ଅନ୍ୟ ରାଜ୍ୟରେ ଦିଆଯାଉଥିବା 5 ଲାଖ ଟଙ୍କା ସ୍ୱାସ୍ଥ୍ୟ ବୀମା ଆର୍ 5 ଲକ୍ଷ ଟଙ୍କା ଦୁର୍ଘଟଣା ଜନିତ ବୀମା ସହ ବିଭିନ୍ନ ପ୍ରକାରର ସୁବିଧା ଯଥାଶୀଘ୍ର ଓଡ଼ିଶାରେ ମଧ୍ୟ ଲାଗୁ କରାଯିବା ବୋଲି ଘୋଷଣା କରିଥିଲେ। ସମ୍ମାନିତ ଅତିଥି ଭାବେ ରାଜ୍ୟ ଉପସଭାପତି ଆଶୁତୋଷ ରଥ ରାଜ୍ୟ ସରକାର ପଶୁପକ୍ଷୀ ଗଣନା କରି କୋଟି କୋଟି ଟଙ୍କା ଖର୍ଚ୍ଚ କରିପାରୁଥିବା ବେଲେ ରାଜ୍ୟନେ ସାମ୍ବାଦିକ ଗଣନା ସହ କେନ୍ସି ଯୋଜନା କରି ନାଇଁ ପାରୁଥିବାର ବୈମାତୃକ ମନୋଭାବ ପରିଚୟ ବୋଲି ମତ ରଖିଥିଲେ। ଅନ୍ୟ ଅତିଥିମାନଙ୍କର ଭିତରେ ଧନେଶ୍ୱର ବିଦାର, ରାଜ୍ୟ କାର୍ଯ୍ୟକାରିଣୀ ସଦସ୍ୟ ଭୋଜରାଜ ବାଗ, ରାଧେଶ୍ୟାମ ପଣ୍ଡା, ସଭାପତି ସମ୍ବଲପୁର, ପଙ୍କଜ କୁମାର ସାହୁ, ସଭାପତି ସୁନ୍ଦରଗଡ଼, ଭବାନୀ ଶଙ୍କର ପାଢ଼ୀ, ସଭାପତି ବରଗଡ଼ ଯୋଗ ଦେଇକରି ନିଜର ନିଜର ମନ୍ତବ୍ୟ ଉପସ୍ଥାପନ କରିଥିଲେ। ନୂଆ କରି ଗଠନ ହେଇଥିବାର ସୁବର୍ଣ୍ଣପୁର ଜିଲ୍ଲା ସଂଗଠନ ସଭାପତି ଭାବେ ସିଦ୍ଧେଶ୍ୱର ଗିରି ଆର୍ ବୌଦ୍ଧ ଜିଲ୍ଲା ସଭାପତି ଭାବେ ଆଶିଷ ବିହାରୀ ଠାକୁରକେ ରାଜ୍ୟ ସଂଘ ଚୟନ କରିଥିବା ବେଲେ ବିଜୟ ଆଚାର୍ଯ୍ୟକେ ରାଜ୍ୟ ସଂଗଠନ ଦାୟିତ୍ୱ ଦିଆଯାଇଛେ। ଇ ସ୍ୱାଗତ ସମାରୋହନେ ସାମ୍ବାଦିକ ବେଣୁଧର ପ୍ରଧାନ, ବୈଦ୍ୟନାଥ ସାମଲ, ଚୈତନ୍ୟ ପୋଥାଲ, ବସନ୍ତ ସ୍ୱାଇଁ, ମୋତିଲାଲ ବାଗ, ଗୌରୀଶଙ୍କର ପାଣିଗ୍ରାହୀ, ଗୋକୁଳାନନ୍ଦ ସାହୁ, ସନାତନ ନାଗ, ଗୁରୁଦେବ ମେହେର, ସଚିକାନ୍ତ ସୁନା, ପ୍ରଭରଞ୍ଜନ ପୁରୋହିତ, ହୃଦୟାନନ୍ଦ ମେହେର, ଗୋପାଳ ମେହେର, ନବୀନ ମାହାର, ତିଲକ ମେହେର, ଅଭିମନ୍ୟୁ ନାୟକ ଯୋଗଦେବା ସମୟ ବୌଦ୍ଧ ଜିଲ୍ଲା ସାଧାରଣ ସମ୍ପାଦକ ବୃନ୍ଦାବନ ପାତ୍ର ଧନ୍ୟବାଦ ଦେଇଥିଲେ। ଗାଁ ଗଣ୍ଡା ସହର ବୁଲି ଉଠେ ଏବଂ ଚିତ୍ରକରଟିଏ ସେ ତାର ଖୋଜି ବୋଲେ, ମୁଁ ସବୁଠାରୁ ଭଲ ସୁନ୍ଦର ଚିତ୍ର ଆଙ୍କିବି, ଯୋଉଠିକି ମୋ ଡ୍ରଇଂ ରୁମକୁ ଆସିବେ ଚିତ୍ରଟିଏ ଦେଖିବା ପାଇଁ। ଯେମିତି ଆଜି ଚାରି ଜଣ ଅତିଥି ମାନଙ୍କର ଫଟୋ ଏଠି ସ୍ଥାନ ପାଇଛି, ସେମିତି ସେଇଭଳି ଭାବରେ ଜଣେ ଚିତ୍ରକର ଖୋଜିଲେ, ମୁଁ ଗୋଟେ ସୁନ୍ଦରିଆ ଗୁଲଗୁଲିଆ ପିଲାଟିର ଚିତ୍ର ଆଙ୍କିବି, ଯାହାର ଚିତ୍ର ଏ ପୃଥିବୀରେ କାହାର ନଥିବ। ଏ ସହରରୁ ସେ ସହର ଗଲେ ସମସ୍ତେ ଟିକେ ଆଜ୍ଞା ଶୁଣୁଥାନ୍ତୁ, ଏ ସାମ୍ବାଦିକ ସହିତ ଏ ଚିତ୍ରକରର, ଏ କଲମ ମୁନର କଣ ସମ୍ପର୍କ ରହିଛି। ଏ ସହରରୁ ସେ ସହର, ଏ ଗାଁରୁ ସେ ଗାଁ ବୁଲି ବୁଲିଲେ, ଖୋଜି ବୁଲିଲେ ଜଣେ ସୁନ୍ଦରିଆ ଗୁଲଗୁଲିଆ ପିଲାଟିର। ସଦାବେଲେ ସାମ୍ବାଦିକ ମାନଙ୍କର ସାଙ୍ଗେ ଉଠା ବସା ହେସି, ତାଙ୍କର ସାଙ୍ଗେ ମୋର ଲେନଦେନ ରହୁଛି। ଆମେ ସମାଜ ଲାଗି ସମସ୍ତେ ଗୁଟେ ଗୁଟେ ଚିନ୍ତନ କରସୁଁ। ଆପଣମାନେ ଗୁଟେ ମହାନ କାମରେ ବାହାରିଛନ୍ ଗୁରୁ। ଯେନ୍ତା କି କହୁଥିଲେ, ଲୋକତନ୍ତ୍ର, ଭାରତ ଲୋକତନ୍ତ୍ରର ଗୁଟେ ଶ୍ରେଷ୍ଠ ଲୋକତନ୍ତ୍ର ହେ। ଦୁନିଆରେ ହେନ୍ତା କିଛି ଲୋକତନ୍ତ୍ର ନାଇଁ। ତ ସେଇ ଲୋକତନ୍ତ୍ର ଆପଣମାନେ ହଉଛନ୍ କର୍ଣ୍ଣଧାର, ଜନତାର ସ୍ୱର। ଯେନ ନେତା ଅଫିସର ଚୋର ହେଇଯାଏସନ୍, ଯନ୍ତ୍ରୀ ମନ୍ତ୍ରୀ ଚୋର ହେଇଯାଏସି, ସେ ଜାଗାରେ ସାମ୍ବାଦିକ ହିଁ ସମାଜ ଲାଗି କିଛି କରିପାରସି ବୋଲିକିରି ସମାଜ ଜାନୁଛେ। କିନ୍ତୁ ଆଜି ଯେନ୍ କଥା ଆଜ୍ଞା ମାନେ କିଛି କହଲା ପରେ ମତେ ଜାନବାକେ ମିଲୁଛେ ଯେ ସମାଜରେ ଏତେ ଦୁର୍ନୀତି ହେଲା ପରେ ବି ପଛଘୁଞ୍ଚା କାହିଁ ଦଉଛନ୍ ଲୋକ। ସମ୍ବଲପୁରୀ ନ୍ୟୁଜ୍।